ଆସିଗଲ ପିଲେମାନେ। ଆଉ ଯୁଗ ତ ବଦଳିଲାଣି। ଗଲାଥର ଯାହା କରିଥିଲ ଏଇ ଶ୍ରୀକ୍ଷେତ୍ର ଗଲା ବେଳକୁ କୁଣ୍ଡିଲରେ ଯୋଉ ଗୋଟେ ଶିବାଜୀ ଭାଇନା ଅଛି, ଚଷମା କିଣିବ କହିଲା। କଣ କହିବୁ ତାକୁ? ହେଲେ ଆମ ଖୋର୍ଦ୍ଧା ନାଲି ଗାମୁଛା ଭଳିଆ ଆଉ କଣ ଗାମୁଛା ଅଛି ପିଲେ? ଏଇ ଯନ୍ତ୍ରଟାକୁ ଟିକେ ଅଫ୍ କରିଦିଏ, ଯଦି ବାଜିବ ସେଆଡେ ଡାଇରେକ୍ଟର ପାର୍ଟି କରିବ, ବୁଝିଲ? ଆଜିକାଲି ଯୁଗ ଦେଇକି ଚାଲିବାକୁ ପଡିବ ନା। ଆଉ ଆଜି ଗପ ଶୁଣିବଟି? ଯିଏ ଆସିଲା ଆସିଲା, ଯିଏ ନ ଆସିଲା ନାହିଁ। ବାବୁ ଭଳିଆ କିଏ ଅଛନ୍ତି? ତାଙ୍କୁ ଯେତିକି ବେଳେ କହିବ ସେ ଟାଇମରେ ଆସିବନି, ନହେଲେ ନାହିଁ ଗପ ଶୁଣିଥାନ୍ତା, କିଛି ଶିଖିଥାନ୍ତା। ହେଲେ ଖରାପ ଭାବନି, ପାନ ଖଣ୍ଡେ ଖାଇ ଦେଇଛି, ସେଥିରେ ଗୁଣ୍ଡି ନାହିଁ, ଗୁଆ ନାହିଁ, ମସଲା ନାହିଁ। ପାନ ପତ୍ରଟା ଦିହକୁ ଭଲ, ବୁଝିଲ? ଟିକେ ଅଳେଇଚ ପଇଲା, ଟିକେ ଲବଙ୍ଗ ପଇଲା, ସେଟା ଆୟୁର୍ବେଦ ଜିନିଷ। ଆଉ ଗଞ୍ଜେଇ, ମଦ, ଗୁଟୁକା ଆଉ ଗୁଆ ଗୁଣ୍ଡି ମୋର ସେସବୁ ଅଭ୍ୟାସ ପିଲା ନାହିଁ, ହେଲା? ଦେଖୁଛ କୁନା ବୋଉ କେତେ ଗୁଡାକୁ ପାନ ସବୁ ଖାଉଛି, ସେ କଣ ଭଲ ଅଭ୍ୟାସ? ସେଟା ଏକ ବାଜ୍ୟ ଅଭ୍ୟାସ। କୁନା ବୋଉକୁ ସବୁ ମନା କରିବା ଆଜିଠୁ ଆଉ ଖାଇବନି ବୋଲି, ହେଲା? ବୁଝିଲ? ସେ କଥା ଛାଡ଼। ହଉ ପିଲେ, ଆଜି ତମକୁ ଗୋଟେ ନୀତି ଶିକ୍ଷା କହିବି, ଯୋଉ ନୀତି ଶିକ୍ଷା ତମ ଜୀବନରେ ତମକୁ ଆଗକୁ ନବ। ଆମର ତ ବୟସ ହେଲାଣି, କେତେବେଳେ କାଳିଆ ଶାନ୍ତ ତାଙ୍କ ଆଡେ ଡାକି ନେବେ, ତାର ଆଉ ଠିକଣା ନାହିଁ। ଆଉ କଣ କରିବା? କଥାଟି ଭାରି ସଂସ୍କୃତ ଶ୍ଲୋକରୁ ଆରମ୍ଭ, କିନ୍ତୁ ସେଇ ଗୋଟେ ଆମେ କ୍ଲାଇମାକ୍ସ ରଖିଛୁ। ଗୋଟେ ବୁଢାଟିଏ ଥିଲା, ସେ ବୁଢା ପୁଣି ତାର ଜବାନ ବଳ କଥା ମୁଁ କହୁଛି। ଯେତେବେଳେ ସେ ଟୋକାଟିଏ ଥିଲା, ତାର ସ୍ତ୍ରୀଟିଏ ଥିଲା, ଭଲ ଭାବେ ଚଳୁଥିଲେ। ତେଲ ଲୁଣ ସଂସାର କଥା। ଦିନେ ଅଧେ ଦେଖାହେଲେ ଲୋକ କହିବେ ଭାଇନା, ଭାଇନା କହିବେ ହଉ ଭାଇ। ଯଦି ସବୁଦିନ ଆମେ ଗୋଟେ ଛାତ ତଳେ ରହିବା, ସ୍ୱାମୀ ସ୍ତ୍ରୀରେ ଖଟର ଖଟର ଲାଗିବ, କର୍ମଚାରୀ ଡାଇରେକ୍ଟର ସାଙ୍ଗରେ ଆସିଷ୍ଟାଣ୍ଟ ଡାଇରେକ୍ଟର ଖଟର ଖଟର ଲାଗିବ, ଜୀବନ ଭାଇନା ସାଙ୍ଗରେ ଶିବାଜୀର ଖଟର ଖଟର ଲାଗିବ, ସିଏ ତ ସ୍ୱାଭାବିକ କଥା। ସ୍ୱାମୀ ସ୍ତ୍ରୀରେ ପାଟିତୁଣ୍ଡ ମାଡ଼ଗଡ଼ି ଟିକେ ହେଇଗଲା, ବୁଝିଲ? ଯେମିତି ସୁର ସାହୁ ଅଟୋବାଲା ତା ସ୍ତ୍ରୀ କେମିତି ପାଟିତୁଣ୍ଡ ଲାଗୁଛନ୍ତି ବେଳେ ବେଳେ। ଯାହା ହଉ ହେଇଗଲା, ସ୍ୱାମୀ ରାଗିକି ପଳେଇଲା, ଆଉ ଆସିଲାନି। ଦେଖିଲ ଝିଅ, ଏଥିରେ ହସି ମତ ଟିକେ, ଆଉ ନବଜିଆ ଝିଅଟା ଆଉ ଯୋଗୁ ପଳେଇଲା। ଯାଇକି ରୁଷି ଯାଉଛି, ବାବାଜୀଙ୍କ ପାଖରେ ହାବୁଡେ ପଇଲା। ବାବାଜୀ ଯାଉଛନ୍ତି, ମହାରାଜ ମତେ କିଛି କଥା କୁହନ୍ତୁ। ନା ହଉ, ମୁଁ ଗୋଟିଏ କଥାକୁ ଗୋଟିଏ କଉଡ଼ି ନେବି। ସେତେବେଳେ ସବୁ କଉଡ଼ି ଚାଲେ, ହେଲା? କଉଡ଼ି ସବୁ ଖେଳନ୍ତି, କଉଡ଼ି ଚାଲେ। ସେତେବେଳେ ସବୁ କଉଡ଼ି ଚାଲେ ପିଲେମାନେ। ସେ କଉଡ଼ି ଚାରୋଟି ଦେଇ ସେ ଚାରୋଟି ବିଦ୍ୟା ଗୁରୁଙ୍କଠୁ ଶିଖିଲା। ତୁମେ ଜାଣିଛ, ସେଇ ମୋବାଇଲ ୟୁଟ୍ୟୁବ ଜମାନା ତମର ହଉ କିମ୍ବା ଆମ ବେଳେ ପୋଥି ପୁରାଣ ଗୁରୁଙ୍କ କଥା ହଉ, ତାହା ଜୀବନକୁ ବଦଳେଇ ଦିଏ। ଆମେ ଯୋଉ ଭଳି ଲୋକଙ୍କ ସାଙ୍ଗେ ମିଶିବା, ସେଇଭଳି କଥା ଶିଖିଯିବା। ତେଣୁ ସବୁବେଳେ ଭଲ ଭିଡିଓ ଦେଖ, ଭଲ କଥା ଶିଖ, ଭଲ ଲୋକଙ୍କ ପାଖେ ବସ, ବୁଝିଲ? ଫିରଞ୍ଚି ଯୋଉ ପିଲା ଅଛନ୍ତି, ଦୁଷ୍ଟ ପିଲା, ସେମାନଙ୍କ ସାଙ୍ଗେ ମିଶିବନି, ତମକୁ ନଷ୍ଟ କରିଦେବେ, ହେଲା? ଯାହା ହଉ ସେ ଶ୍ଲୋକଟିଏ ଗାଇଲେ, ଆସନଂ ପାଦ ଚାଳନ ପଥେ ନାରୀ ବିବର୍ଜିତା, ଉଜାଗରେ ଭୟ ନାସ୍ତି ଅତି କ୍ରୋଧ ନିବାରିତା। ଏସବୁ ସଂସ୍କୃତ ପାଠ ଦେବନାଗରିକ ଭାଷାରେ ଲିଖିତ, ବଡ଼ ହେଲେ ତମ ସବୁ ବୁଝିବ। ତାର ଅର୍ଥଟା ହଉଛି ଏଇଆ, ଆସନରେ ବସିଲା ବେଳେ ଗୋଡ଼ରେ ଟିକେ ହଲେଇକି ଟିକେ ବସିବ, ଟିକେ କାଢିକିରି। ଆସନଂ ପାଦ ଚାଳନଂ ପଥେ ନାରୀ ବିବର୍ଜିତା, ପଥରେ ନାରୀକୁ ବର୍ଜନ କରିବ, ତା ସାଙ୍ଗେ କଥୋପକଥନ ହବନି। ଆସନଂ ପାଦ ଚାଳନଂ ପଥେ ନାରୀ ବିବର୍ଜିତା, ଉଜାଗରେ ଭୟ ନାସ୍ତି ଅତି କ୍ରୋଧ ନିବାରିତା। ଯଦି ତମେ ରାତିରେ ଉଜାଗର ରହିବ ଚାହିଁବ, ଆଉ ଭୟ ଲାଗିବନି। କ୍ରୋଧ ନିବାରଣ କଲେ ଅତି କ୍ରୋଧ ନିବାରିତା। ରାଜା ଗୋସାଇଁ ଗୋଟେ ଅଛି, ଟିଙ୍ଗ ଟଙ୍ଗ ଅଣ୍ଡା ଆଣିଥିବ, ଯଦି ଘରେ କହିବେ ନାଇଁ ଆଜି ଭଜା ହବନି କାଲି ଭଜା ହବ, ଧାଇକିନି ଫୋପାଡ଼ି ଦବ ପାଚେରୀ। ପଇସା ଦେଇକି ହେଇଛି ନା ନାଇଁ, ନଷ୍ଟ ହେଲା ନାଇଁ? ରାଜା ଗୋସାଇଁ ଭଳିଆ କେହି ରାଗି ହବନି, ହେଲା? ଉଜାଗରେ ଭୟ ନାସ୍ତି ଅତି କ୍ରୋଧ ନିବାରିତା, କ୍ରୋଧ ନିବାରଣ କରିବ। ସେ ଗଲା, ଗୁରୁଙ୍କୁ ଚାରୋଟି କୁଆଡୁ ଆଣିଥିଲା, ଦେଲା, ଗଲା। ଯାଉ ଯାଉ ସେ ଯୋଉ ଚାରୋଟି କଥା ଶିଖିଥିଲା, ଯାଉ ଯାଉ କେତେବେଳେ ଭଗବାନ କାହାକୁ କଣ ଦିଅନ୍ତି, ସୁନା କଳସ ଢାଳିଦେଲା ତାଙ୍କ ମୁଣ୍ଡ ଉପରେ ହାତୀ। ରାଜା ହେଲେ, ରାଜାଙ୍କର ଜୋଇଁ ହେଲେ। ସେ କଣ କରିଛନ୍ତି, ଶାଳୀମାନେ ସବୁ ଗୋଡି ରଖିଦେଇଛନ୍ତି ଆସନ ଉପରେ। ଖାଇବାକୁ ଯାଉଥିଲା, ଲୋକଟି ବସିଲା ବେଳକୁ ଭାବିଲା,
महापुरुष कही आसन पाद ताड़न बुझल पिले पानटा टे चोबाऊ खराब आसन पाद ताड़न जो आसन शाड़ी मैंने सब रखी कौटी मुह नेस्टेट की पड़ी था जमी जानता तार बाबू करता जो सी आसन पाद ताड़न करदे आउ पड़ा बसला जहा हूँ काली मैंने कहले आम भिणे के चाल लाख आसन पाद ताड़न पथे नारी विवर्जिता जो राति जाऊँगी गोटे स्त्री लोक कहला मत साहय कर अमक समक ढिंकी बग जदि से कथबार्ता हो गाड़ी की सैकल कि कौन बसैकी नहीं था कि ऑटो गाड़ी घोड़ा गाड़ी कि हाथ धरी चल था कि बाट पर तो स्वामी शशुर देखा रागी पलि पाटी कर बाड़े न था सन्देह कर न आसन पाद ताड़न पथे नारी विवर्जिता अति पूजा घरे भय नास्ती अति क्रोध निवारिता जो सी बाहाघर है तार राजा झील को जी बाहा सी मरी जाए कारण जो राजकन्या पाखे जामात शुहती जो नाकरू दीटा साप बाहर गिली दिए ये तो गुरुजी कहते पूजा घरे भय नास्ती राति चाहिला देखला ना साप दीटा नाकरू बाहर या खाईदे से दीटाक साप को आनीदेला सका पाइला सी आ मरीनी भारी खुशी रहा तार पुओ झील हेले सुख समृद्धि रहा कारण भाग्यम फलती सर्वत्र नविद्या नच पौरुषम गाई चरुवा कपिल गौड़ दिने कपिलेन्द्र देव होते बुझल आम इतिहास सब अच्छी पे तुम सब पढ़ भाग्य बल राजा होगा कारण वैकुंठ समान आहा अटे से ही घर परस्पर स्नेह जही रहे निरंतर दिने मन पड़ा ता कथा मो स्त्री कौन थी पिले माने दिने ता स्त्री पिला कथा मन पड़े स्त्री कथा मन पड़ला से गला पर देखला घर गला घर सब बदल जाए देखला स्त्री पाखे गोटे पुओटे शोई अरे पुओ कौट आसला क्या पाखे ये शोई गला फंडा धरी आने मन पड़गला कहते अति क्रोध निवारिता तापर देखी स्त्री मुंडिया मारला कथबार्ता हेले ना ये आम पुओ तुम्हें गला पर 3 मास ये जन्म हो गर्भवती थी तुम्हें मत छाड़ी चलीगल रागरे हाँ मु राजा हो जाए अमक समक ढिंकी बग कथबार्ता हेले सब संपत्ति फपत्ति देला गला सी सुखरे कालातीपता कला एमाने समस्त सुखरे रहिले पिला माने गुरुजींकर से कथा सब सी मन रखीदेला बोली से शाळींकर थट्टा मजार बंचीगला से स्त्री लोक को नहीं था कौन सोधा पका शुणी था से बंचीगला राति रे मरी था से बंचीगला निज पुओ स्त्री की हत्या करता से बंचीगला बुझिल तेणु यही सब कथा मानि चलिले वेद पुराण शास्त्र उपनिषद कथा मानि चलिले तमें सब आगु को जीव है आ खोर्धा गामुछा खोर्धा सीताभोग भद्रक पाळुଅ लडू पुरी फेणी ये सब कौन भूली हम ये पूरा आम ओडिशार परिचय बुझिल सियाड़े केतेले बुली आसिले कौ सियाड़े पाद पड़ुची ना से सब जिनस मिलूँ खोर्धा गामुछाटा कांधरे पड़ी बुढ़ार तमें तो खुशी लगुव है आउ ये सब कथा मानि चलिबो गुरुजन कथा मानि चलिले जेमती सी जीवन में आगु गला तमें आगु को जीव है हाउ पिले माने आस ठंडा चा कॉफी कोल्ड ड्रिंक्स पीवानी बुझिल लेंबू पानी टिके करिथेबे किए लेंबू पानी कोठी अरे कुना बो को कुहाइतला सी लेंबू पानी मंदे करची तार भल सब लेंबू बाड़ी रे लेंबू पानी मंदे मंदे पीबा घर को जीवा जीवा चल पिले आज एतिकी है।